ຍາຍບົວພັນຈະມາທ່ຽວທາງໃດນໍນີ້? ມາຊົມວິວໜອງຫານຈ້າ. ໂອ້ ເຈົ້າມາຊົມວິວໜອງຫານ ກັນຈ້ະ. ໂອ້ ເປັນແຫຼ່ງທີ່ທ່ອງທ່ຽວຂອງໄອ້ ຈ້າ ສະກົນນະຄອນເນາະ ແຕ່ມັນຢູ່ໃນຕິດເຂດຂອງບ້ານທ່າແຮ່ເດີພີ່ນ້ອງເດີ. ອັນນີ້ຄືນ້ຳໜອງຫານນະພີ່ນ້ອງເດີ ນ້ຳໜອງຫານ ທີ່ເປັນແມ່ນ້ຳທີ່ໃຫຍ່ອັນດັບສອງຂອງປະເທດ. ໂອ້ ມີຮອດສະໝຸນໄພເດີພີ່ນ້ອງເອີຍ ສະໝຸນໄພກໍມີ. ຊ່ວງນີ້ຊ່ວງລະດູໜາວເດີ ຊ່ວງລະດູໜາວ. ໃຜຍັງບໍ່ເຄີຍມາທ່ຽວສະກົນນະຄອນ ກະຂໍເຊີນເຂົ້າມາທ່ຽວພີ່ນ້ອງເອີຍ. ອັນນີ້ມັນຢູ່ໃນເຂດເທດສະບານທ່າແຮ່ ໂຕຜົມຢືນຢູ່ນີ້ ທາງພຸ້ນຄືສະກົນນະຄອນພີ່ນ້ອງ ທາງໜ້າພຸ້ນສະກົນນະຄອນ. ແຕ່ມອງບໍ່ເຫັນພີ່ນ້ອງ ຊ່ວງເຊົ້ານີ້ມັນໝອກຫຼາຍ. ຈັກແມ່ນຫຍັງດຳຄຸມມຸມຫັ້ນນະ ເຮືອບໍ ຢູ່ກາງແມ່ນ້ຳພຸ້ນ. ໜ້າຈະເປັນເຮືອພີ່ນ້ອງ ດຳໆຄຸມມຸມຫັ້ນນະ ໜ້າຈະເປັນເຮືອ. ທາງພຸ້ນເທືອກເຂົາພູພານທາງພຸ້ນ ກະດຸມທອງ. ໄປ ໄປພີ່ນ້ອງ ເລາະເບິ່ງຖະໜົນລິມໜອງຫານ ຊ່ວງໜາວ ໜ້າໜາວ. ຕົ້ນຕານດ່ຽວບໍ່ມີຄູ່ເດີພີ່ນ້ອງເອີຍ ຄູ່ມັນບໍ່ມີ. ຕົ້ນຕານໄມ່ມີຄູ່. ມໍເຕີໄຊເພິ່ນຈອດອັນ ໄປຢາມປາເດ້ນີ້. ໝ່ອງນີ້ໝ່ອງຄົນຫາປາພີ່ນ້ອງ ເຮືອຈອດ. ມາຝັ່ງນີ້ເປັນບ້ານຄົນ ທີ່ເພິ່ນເຮັດຄັນຄູສູງໆນີ້ ເພິ່ນເຮັດຫຍັງ ພີ່ນ້ອງຮູ້ຈັກບໍ່? ປ້ອງກັນບໍ່ໃຫ້ນ້ຳໜອງຫານໄຫຼເຂົ້າຕຳບົນທ່າແຮ່ເດ້ນີ້ ພີ່ນ້ອງເອີຍ. ນີ້ສາເຫດມັນນີ້ ມັນເລີຍກາຍເປັນຖະໜົນເລີຍພີ່ນ້ອງ ຖະໜົນເລາະອັນໜອງຫານເລີຍ. ຖ້າບໍ່ມີຖະໜົນໂຕນີ້ກັ້ນໄວ້ ນ້ຳໜອງຫານກະຊິໄຫຼທະລັກເຂົ້າບ້ານທ່າແຮ່ຖ້ວມພີ່ນ້ອງເອີຍ ເພາະມັນເຄີຍຖ້ວມເດ້ຊະພີ່ນ້ອງ. ເພິ່ນເລີຍເຮັດອັນນີ້ໄວ້ ກາຍເປັນຖະໜົນ ເປັນແຫຼ່ງທ່ອງທ່ຽວໄປເລີຍພີ່ນ້ອງ. ມາເດີ ມາເດີ ຢາກມາທ່ຽວເດີ. ໂອ້ ທາງໜ້າພຸ້ນພີ່ນ້ອງ ເກາະດອນສະຫວັນເດີພີ່ນ້ອງເດີພຸ້ນ. ສັກມື້ໜຶ່ງຜົມຍັງຊິເຂົ້າໄປໃຫ້ໄດ້ ເກາະດອນສະຫວັນນີ້ ຈະເຂົ້າໄປທ່ຽວ. ອັນນີ້ບ່ອນເພິ່ນຫາປາ. ໂອ້ ໝານຢູ່ບໍ່ນໍ? ລົງເຖາະ. ໂອ້ ຂໍອະນຸຍາດ ຂໍອະນຸຍາດ. ມາແຕ່ດຶກພຸ້ນບໍ່ນີ້ຄັບນີ້? ມາແຕ່ດຶກພຸ້ນບໍ່? ໂອ້ ຊິເອົາເມືອແລ້ວບາດນີ້. ໂອ້ ອາກາດເຢັນເນາະ ອາກາດເຢັນ. ບັນຍາກາດຍາມມື້ເຊົ້າພີ່ນ້ອງ ງຽບ ເພິ່ນຫາປູຫາປາ ຫາຢູ່ຫາກິນ. ທາງພຸ້ນແມ່ນເຮືອບໍ່ນໍ? ທາງພຸ້ນຄືດຳໆ ມຸມໆ ຫັ້ນນະ. ແມ່ນ ເຮືອຫາປາເດ້ຫັ້ນເນາະ. ຄ່ອຍໄປໄກໆ ພຸ້ນພີ່ນ້ອງ ດຳມຸມໆ ນະ. ເພິ່ນຫາຢູ່ຫາກິນພີ່ນ້ອງເອີຍ ຫາຕາມພາສາຂອງຊາວບ້ານນອກເຮົາ ຫາຢູ່ຫາກິນ. ໄປ ເດີນທາງ.